አበይተ ጉባኤ ነገሥት አመ ዘጉባኤ ውሳኔ። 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 ፍትሑ ለሕዘቢክሙ ፍትሐ ያሬድ ቅኔ። ፍትሑ ለሕዘቢክሙ ፍትሐ ያሬድ ቅኔ። ፍትሑ ለሕዘቢክሙ ጽድቀ ያሬድ ቅኔ። ፍትሑ ለሕዘቢክሙ ጽድቀ ያሬድ ቅኔ። አበይተ ጉባኤ ነገሥት አመ ዘጉባኤ ውሳኔ ፍትሑ ለሕዘቢክሙ ጽድቀ ያሬድ ቅኔ። ፍትሑ ለሕዘቢክሙ ጽድቀ ያሬድ ቅኔ። አበይተ ጉባኤ ነገሥት አመ ዘጉባኤ ውሳኔ ፍትሑ ለሕዘቢክሙ ጽድቀ ያሬድ። ፍትሑ ዘቤተ መቅደስ ምርፋቅ። ቅኔ ቤተ መቅደስ ምኵራብ በዘቤተ መቅደስ ምርፋቅ። ቅኔ ቤተ መቅደስ ምኵራብ በዘቤተ መቅደስ ምርፋቅ። ቅኔ ቤተ መቅደስ ምኵራብ በዘቤተ መቅደስ ምርፋቅ። ኢይትሐጐል እስከ ሶበ ሀሎ አማኑኤል ሊቅ። ኢይትሐጐል እስከ ሶበ ሀሎ አማኑኤል ሊቅ። ኢይትሐጐል እስከ ሶበ ሀሎ አማኑኤል ሊቅ። ቅኔ ቤተ መቅደስ ምኵራብ በዘቤተ መቅደስ ምርፋቅ። ኢይትሐጐል እስከ ሶበ ሀሎ አማኑኤል ሊቅ። ቅኔ ቤተ መቅደስ ምኵራብ በዘቤተ መቅደስ ምርፋቅ። ኢይትሐጐል እስከ ሶበ ሀሎ አማኑኤል ሊቅ። ኦ አይሁድ አርድእተ፣ ኦ አውራቅ አርድእተ ዘአይሁድ ጉጉአ። ኦ አይሁድ፣ ኦ አውራቅ አርድእተ ዘአይሁድ ጉጉአ። እንዲያ ነው። መልሰውማ። ኦ አውራቅ አርድእተ ዘአይሁድ ጉጉአ። ኦ አውራቅ አርድእተ ዘአይሁድ ጉጉአ። በይነ ምንት እንተ ትነብሩ በአፍአ በአፍአ። በይነ ምንት እንተ ትነብሩ በአፍአ በአፍአ። እንዘ በውሳጤ ይገብር እብኖኒ ቅኔ ዘእብኖኒ ቍጥዓ። እንዘ በውሳጤ ይገብር። እንዘ በውሳጤ ይገብር እብኖኒ ቅኔ ዘእብኖኒ ቍጥዓ። እንዘ በውሳጤ ይገብር እብኖኒ ቅኔ ዘእብኖኒ ቍጥዓ። በይነ ምንት እንተ ትነብሩ በአፍአ በአፍአ። ኦ አውራቅ አርድእተ ዘአይሁድ ትምዓ። በይነ ምንት? አርድእተ ዘአይሁድ ጉጉአ። በይነ ምንት እንተ ትነብሩ በአፍአ በአፍአ። እንዘ በውሳጤ ይገብር እብኖኒ ቅኔ ዘእብኖኒ ቍጥዓ። ኢትርሐቅ ወኢትትገሐሥ ድኅሪተ። ዕዝራ ኢትርሐቅ ወኢትትገሐሥ ድኅሪተ። ዕዝራ ኢትርሐቅ ወኢትትገሐሥ ድኅሪተ። ለሳሙኤል እንግዳ ጉባኤ እስመ አንተ፣ አንተ። ለሳሙኤል እንግዳ ጉባኤ እስመ አንተ፣ አንተ። እምእለ ጉባኤ ዐበይት አሐዱ ቢጸ ልቡናየ ሊተ። እምነ ጉባኤ ዐበይት አሐዱ ቢጸ ልቡናየ ሊተ። እምነ ጉባኤ ዐበይት አሐዱ ቢጸ ልቡናየ ሊተ። ለሳሙኤል እንግዳ ጉባኤ እስመ አንተ፣ አንተ። ዕዝራ ኢትርሐቅ ወኢትትገሐሥ ድኅሪተ። ለሳሙኤል እንግዳ ጉባኤ እስመ አንተ፣ አንተ። እምነ ጉባኤ ዐበይት አሐዱ ቢጸ ልቡናየ ሊተ። ወሐሌህ ዘባ ለዱዳሌብ። ለቤተ ክህነት ብሩር ሐሌ ዕንቈ ሶፎር ሊቅ ወሐሌህ ዘባ ለዱዳሌብ። ለቤተ ክህነት ብሩር ሐሌ ዕንቈ ሶፎር ሊቅ ወሐሌህ ዘባ ለዱዳሌብ። ለቤተ ክህነት ብሩር ዘእንቆሶፎር ሊቅ ወአሌህ ዘባ ለቡዳሌብ። እምድኅረ ፈጸመ ዘንተ ትምህርተ፣ እምድኅረ ፈጸመ ዘንተ ትምህርተ ማእዳት ወአርጋብ። እምድኅረ ፈጸመ ዘንተ ትምህርተ ማእዳት ወአርጋብ። ለቤተ ክህነት ብሩር ዘሀገረ አፍአ ይትሜነይ አምጣነ አልቦ ምኵራብ። በለውማ ይነደይ። ለቤተ ክህነት ብሩር ዘሀገረ አፍአ ይትሜነይ አምጣነ አልቦቱ ምኵራብ። እንዲያ በልማ። ለቤተ ክህነት ብሩር ዘሀገረ አፍአ ይትሜነይ አምጣነ አልቦቱ ምኵራብ። እምድኅረ ፈጸመ ዘንተ ትምህርተ ማእዳት ወአርጋብ ለቤተ ክህነት ብሩር አሌህ እንቆሶፎር ሊቅ ወአሌህ ዘባ ለቡዳሌብ። እምድኅረ ፈጸመ ዘንተ ትምህርተ ማእዳት ወአርጋብ ለቤተ ክህነት ብሩር ዘሀገረ አፍአ ይትሜነይ አምጣነ አልቦቱ ምኵራብ። አሌህ እንቆሶፎር ሊቅ ወአሌህ ዘባ ለቡዳሌብ። እምድኅረ ፈጸመ ዘንተ ትምህርተ ማእዳት ወአርጋብ ለቤተ ክህነት ብሩር ዘሀገረ አፍአ ይትሜነይ አምጣነ አልቦቱ ምኵራብ። አንትሙ አኀውየ። አንትሙ አኀውየ። አንትሙ አኀውየ ዘሊተ ሊተ ታበዝኁኒ ትካዘ። አንትሙ አኀውየ ዘሊተ ሊተ ታበዝኁኒ ትካዘ። አንትሙ አኀውየ ዘሊተ ሊተ ታበዝኁኒ ትካዘ። ዘሊተ ሊተ ታበዝኁኒ ትካዘ። ውሰደውማ። አንትሙ አኀውየ ዘሊተ ሊተ ታበዝኁኒ ትካዘ። ያብላዕክሙ እግዚአብሔር ቅኔ ያሬድ ሕምዘ። ያብላዕክሙ እግዚአብሔር ቅኔ ያሬድ ሕምዘ። እስመ ታበዝኁ ዘልፈ ቃለ መወድስ ጋእዘ። እስመ ታበዝኁ ዘልፈ ቃለ መወድስ ጋእዘ። መልሶማ። እስመ ታበዝኁ ዘልፈ ቃለ መወድስ ጋእዘ። ያብላዕክሙ እግዚአብሔር ቅኔ ያሬድ ሕምዘ። ዘልቡናክሙ ጋእዘ። እስመ ታበዝኁ ዘልፈ ዘልቡናክሙ ጋእዘ። ወመብረቀ ቅኔየ ሊተ፣ ወመብረቀ ቅኔየ ያሬድ በከመ አዘዘ። ወመብረቀ ቅኔየ ዘያሬድ በከመ አዘዘ። ወመብረቀ ቅኔየ ያሬድ በከመ አዘዘ። ወመብረቀ ቅኔየ ያሬድ በከመ አዘዘ። ይስጥቅሙ ወሪዶ ሐዋዘ። ይስጥቅሙ ወሪዶ ሐዋዘ። ወከመ ቅኔየ ያሬድ በከመ አዘዘ ይስጥቅሙ ወሪዶ ሐዋዘ። እስመ ታበዝኁ ዘልፈ ዘልቡናክሙ ጋእዘ። ያብላዕክሙ እግዚአብሔር ያሬድ ሕምዘ። አንትሙ አኀውየ ዘሊተ ሊተ ታበዝኁኒ ትካዘ። ያብላዕክሙ እግዚአብሔር ያሬድ ሕምዘ። እስመ ታበዝኁ ዘልፈ ዘልቡናክሙ ጋእዘ። ወከመ ቅኔየ ወመብረቀ ቅኔየ ያሬድ በከመ አዘዘ ይስጥቅሙ ወሪዶ ሐዋዘ። ሶበ ተቈጥዐ፣ ሶበ ተቈጥዐ። ኃይለ ቤተ ኤርምያስ ምሉነ አፄ። ኃይለ ቤተ ኤርምያስ ምሉነ አፄ። ሶበ ተቈጥዐ ኃይለ ቤተ ኤርምያስ ምሉነ አፄ። በነገረ አይሁድ ኵሎሙ አሐዱ። በነገረ አይሁድ ኵሎሙ አሐዱ። ብሩረ አይሁድ ደቂቅ። ብሩረ አይሁድ ደቂቅ። ሶበ ተቈጥዐ ኃይለ ቤተ ኤርምያስ ምሉነ አፄ። በነገረ አይሁድ፣ በነገረ አይሁድ ኵሎሙ አሐዱ። ብሩረ ምኵራብ ደቂቅ። ብሩረ ምኵራብ ደቂቅ። ሶበ ተቈጥዐ። ሶበ ተቈጥዐ ኃይለ ቤተ ኤርምያስ ምሉነ አፄ። በነገረ አይሁድ ኵሎሙ። በነገረ አይሁድ ኵሎሙ ምኵራበ አይሁድ ደቂቅ ምኵራብ እስመ ይዘርዎ ለዘነሥአ ወርቅ። ይበል መድኃኔዓለም፣ መልስማ። ሶበ ተቈጥዐ ኃይለ ቤተ ኤርምያስ ምሉነ አፄ። በነገረ አይሁድ ኵሎሙ አሐዱ ብዕለ ምኵራብ ደቂቅ። በነገረ አይሁድ ኵሎሙ አሐዱ ብሩረ ምኵራብ ደቂቅ። ኢትትናገር ነገረ ውሳጤ ዘምስያጥ ወርቅ አውራቅ። ኢትትናገር ነገረ ነገረ ውሳጤ ዘምስያጥ አውራቅ። ነገረ ውሳጤ ዘምስያጥ አውራቅ። ወሶበ አኮ ተጸወነ ኀቤሃ። ወሶበ አኮ ተጸወነ ኀቤሃ። ለዘከላውዴዎን ንድቅ። ለዘከላውዴዎን ንድቅ። እስመ አማኑኤል ይትዐወቅ። እስመ አማኑኤል ይትዐወቅ። ከመ በትቅዒቱ ደምሰሰ ደቂቀ ይስሐቅ። ከመ በትቅዒቱ። ከመ በትቅዒቱ ደምሰሰ ደቂቀ ይስሐቅ። ከመ በትቅዒቱ ደምሰሰ ደቂቀ ይስሐቅ። ተቈጢዖ አማኑኤል ሊቅ። ተቈጢዖ አማኑኤል ሊቅ። ሶበ ተቈጥዐ ኃይለ ቤተ ኤርምያስ ምሉነ አፄ በነገረ አይሁድ ኵሎሙ አሐዱ ብሩረ አይሁድ ደቂቅ ኢትትናገር ነገረ ውሳጤ ዘምስያጥ አውራቅ ወእመ አኮ ተጸወነ ኀቤሃ ለዘከላውዴዎን ንድቅ አምጣነ አማኑኤል ይትዐወቅ በተቈጢዖቱ። ከመ በትቅዒቱ። ከመ በትቅዒቱ ደምሰሰ ውሉደ ይስሐቅ ተቈጢዖ አማኑኤል ሊቅ። አቡሁ ለቶማስ ኢይዝራኤል። አቡሁ ለቶማስ ኢይዝራኤል። አቡሁ ለቶማስ ኢይዝራኤል። ኢይጌሥጾኑ ለቶማስ ኑፋቄ ልቡና ግሳጼ። ኢይጌሥጾኑ ለቶማስ ኑፋቄ ልቡና ግሳጼ። አቡሁ ለቶማስ ኢይዝራኤል ኢይጌሥጾኑ ለቶማስ ኑፋቄ ልቡና ግሳጼ። መልስለትማ። አቡሁ ለቶማስ ኢይዝራኤል። አቡሁ ለቶማስ ኢይዝራኤል ኢይጌሥጾኑ ለቶማስ ኑፋቄ ልቡና ግሳጼ። አቡሁ ለቶማስ ኢይዝራኤል ኢይጌሥጾኑ ለቶማስ ኑፋቄ ልቡና ግሳጼ። ውስተ ቤተ ቶማስ። እስመ ቶማስ መርድአ ወንጌል ይትዋነይ በዕፄ። መልሰው። ይህን በልላቸው። ውስተ ቤተ ቶማስ። አቡሁ ለቶማስ ኢይዝራኤል ኢይጌሥጾኑ ለቶማስ ኑፋቄ ልቡና ግሳጼ። ውስተ ቤተ ቶማስ ተወርዛዊ። ውስተ ቤተ ቶማስ ተወርዛዊ። በለው፣ መልሰው። እኛ ሞሙቀዋለሁ። ቅኔውን መስታመጣበት ነው፣ ቅኔ ቅኔ ይመስል። አቡሁ ለቶማስ ኢይዝራኤል ኢይጌሥጾኑ ለቶማስ ኑፋቄ ልቡና ግሳጼ ውስተ ቤተ ቶማስ ተወርዛዊ። ጽፍረ ቶማስ እስመ ተመሰለ መላጼ መላጼ፣ መጥረቢያ መጥረቢያ። ጽፍረ ቶማስ እስመ ተመሰለ መላጼ መላጼ። መጥረቢያ መጥረቢያ ማሳት። ጽፍረ ቶማስ እስመ ተመሰለ መላጼ መላጼ። እምኑኀ ጽፍረ እግር ዘቶማስ፣ ጽፍረ እግረ ቶማስ ተጋያጼ። እምኑኀ ጽፍረ እግር ዘቶማስ፣ ጽፍረ እግረ ቶማስ ተጋያጼ። ዘርአ ዘርአ ቶማስ፣ ቶማስ ዘርአ ምሉነ አፄ። ዘርአ ዘርአ ቶማስ፣ ቶማስ ዘርአ ምሉነ አፄ። እስመ ህንድ ህንድ እንበለ ዘ